ສປປ ລາວ ຕົບໜ້າປະເທດສະຫະລັດອາເມລິກາດັງເປຍະ ພີ່ນ້ອງ. ຄື ສປປ ລາວ ຈົດທະບຽນເນາະ ລາມະກຽນ ຫຼືວ່າພະລັກພະລາມເນາະ ເປັນມໍລະດົກຮ່ວມກັບອິນເດຍ ແລ້ວກະບໍ່ຮູ້ວ່າປະເທດສະຫະລັດອາເມລິກາ ຖ້າຮູ້ເລື່ອງນີ້ແລ້ວຊິເປັນຈັ່ງໃດເນາະ. ກາບສະຫວັດດີຄັບ FC ທາງຝັ່ງໄທ ແລ້ວກະສະບາຍດີພີ່ນ້ອງລາວທຸກໆທ່ານເນາະ ເນາະ. ກໍຄືເລື່ອງທີ່ອິນເດຍກັບ ສປປ ລາວເນາະ ລົງນາມຮ່ວມກັນເນາະ ຈົດທະບຽນເນາະ ເປັນມໍລະດົກວັດທະນະທຳຮ່ວມກັນເນາະ. ຄືແອດມິນນີ້ກໍໜ້າຊື່ນຊົມປະເທດອິນເດຍເນາະ ທີ່ປະເທດອິນເດຍນີ້ເປັນເຈົ້າຂອງວັດທະນະທຳເນາະ ເຈົ້າຂອງລາມະກຽນ ເຈົ້າຂອງພະລັກພະລາມ ເພາະວ່າວັນນະກຳຂອງພະລັກພະລາມ ຫຼືວ່າລາມະກຽນນີ້ ກໍເກີດຈາກອິນເດຍເນາະ. ກະຊວງວັດທະນະທຳ ແລ້ວກະການທ່ອງທ່ຽວລາວ ພີ່ນ້ອງ ກໍໄດ້ທຳພິທີລົງນາມເນາະ ເອກະສານວ່າດ້ວຍການຈັດຕັ້ງປະຕິບັດໂຄງການປົກປັກຮັກສາການສະແດງຟ້ອນລຳພະລັກພະລາມ ຫຼືວ່າລາມະກຽນ ຖ້າເປັນພາສາໄທ ແລ້ວກະການພັດທະນາບຸກຄະລາກອນເນາະ ລຸ້ນສືບທອດຂອງວິທະຍາໄລສິລະປະແຫ່ງຊາດ ແລ້ວກະໄດ້ຈັດຂຶ້ນໃນວັນທີ 19 ມັງກອນ ຫຼືວ່າກຸມພາ ປີ 2026 ເນາະ ທີ່ກະຊວງວັດທະນະທຳ ແລະກະການທ່ອງທ່ຽວ ໂດຍການລົງນາມຂອງທ່ານ ວັນສີ ກົວມົວ ເນາະ ຮອງລັດຖະມົນຕີກະຊວງວັດທະນະທຳ ແລະກະການທ່ອງທ່ຽວແຫ່ງ ສປປ ລາວ ແລະກະທ່ານ ໂຍເກສວາ ສັງວານ ເອກອັກຄະລັດຖະທູດເນາະ ວິສາມັນທີ່ມີອຳນາດເຕັມແຫ່ງ ສປປ ລາວ ທີ່ເປັນເອກອັກຄະລັດຖະທູດຈາກອິນເດຍປະຈຳ ສປປ ລາວ. ໂຄງການດັ່ງກ່າວແມ່ນການຊ່ວຍເຫຼືອເນາະ ປະກອບໃນການສະແດງໃຫ້ແກ່ນັກສະແດງ ນັກດົນຕີ ແລ້ວກະອຸປະກອນການສະແດງອີ່ຫຍັງຕ່າງໆ ໃຫ້ແກ່ກະຊວງວັດທະນະທຳຂອງລາວເນາະ. ກໍຄືທັງເບິດນີ້ກໍມີມູນຄ່າຈຳນວນ 42,960 ໂດລາສະຫະລັດ ຫຼືວ່າ 42,960 ໂດລາສະຫະລັດ ພີ່ນ້ອງ. ເຊິ່ງມີໄລຍະໂຄງການນີ້ 7 ເດືອນທີ່ເພິ່ນຊ່ອຍເນາະ ໃນເງິນຈຳນວນນີ້ພາຍໃນປີ 2026 ນີ້ເນາະ. ໂຄງການນີ້ນີ້ບໍ່ພຽງແຕ່ເປັນການຍົກລະດັບເນາະ ຄວາມເຂັ້ມແຂງໃຫ້ແກ່ຄູອາຈານ ແລ້ວກະນັກຮຽນສິລະປະເທົ່ານັ້ນເນາະ, ແຕ່ກໍຍັງເປັນການປົກປັກຮັກສາມໍລະດົກ ແລ້ວກະວັດທະນະທຳທີ່ມີຮາກເຫງົ້າ. ທັງເບິດນີ້ກະເປັນການຈົດທະບຽນມໍລະດົກທາງວັດທະນະທຳຮ່ວມກັນເນາະ ທີ່ປະເທດອິນເດຍນີ້ເປັນຮາກເຫງົ້າມາແຕ່ບູຮານນະການ, ກໍຄືສ້າງລະບົບການຄຸ້ມຄອງ ແລ້ວກະສືບທອດສິລະປະອັນລ້ຳຄ່ານີ້ໃຫ້ຍືນຍົງເນາະ, ທັງເປັນການປະກອບສ່ວນ ຫຼືວ່າສະເຫຼີມສະຫຼອງ 70 ປີແຫ່ງການສ້າງຕັ້ງພົວພັນການທູດລະຫວ່າງລາວກັບອິນເດຍເນາະ. ໃນປັດຈຸບັນນີ້ ລັດຖະບານແຫ່ງ ສປປ ລາວ ໄດ້ໃຫ້ຄວາມສຳຄັນເນາະ ໂດຍສະເພາະໃນການກຳນົດທິດທາງ ແລະກະນະໂຍບາຍເພື່ອການອະນຸລັກ ແລະກະເສີມຂະຫຍາຍມູນຄ່າຂອງມໍລະດົກເນາະ ທາງວັດທະນະທຳໃຫ້ມີລັກສະນະຊາດມະຫາຊົນກ້າວໜ້າ ແລະກະມີຄວາມທັນສະໄໝເນາະ. ກ່ອນພິທີລົງນາມນີ້ ແລະກະໄດ້ມີການພົບປະ ແລະກະເປັນການແບບປຶກສາຫາລືກັນເນາະ ກ່ຽວກັບໂຄງການດັ່ງກ່າວນີ້ ເພື່ອເຮັດໃຫ້ເນາະ ການຈັດຕັ້ງນະ ແລ້ວກໍປະຕິບັດໄດ້ດຳເນີນຢ່າງມີຜົນສຳເລັດ ແລ້ວກໍຈົບງາມເນາະ. ກໍຊິເວົ້າເລື່ອງເນາະ ວັນນະກຳພະລັກພະລາມ ຫຼືວ່າວັນນະກຳລາມະກຽນນີ້ ກໍຄືວ່ານັ້ນແຫຼະ ໃນປະເທດເນາະ ເອເຊຍຕາເວັນອອກສຽງໃຕ້ນີ້ ກໍຊິມີການສະແດງເນາະ ເລື່ອງໂຂນ ເລື່ອງການຟ້ອນລຳລາມະກຽນນີ້ ກໍມີອິນເດຍ ແລ້ວກໍມີປະເທດໄທ ມີລາວ ມີກຳປູເຈຍ ພະມ້າກໍມີຄືກັນເນາະ. ແຕ່ວ່າເຄື່ອງຊົງເນາະ ຫຼືວ່າການນຸ່ງຖືໃນການຈັດສະແດງນີ້ແຕກຕ່າງກັນເນາະ ຕາມວັດທະນະທຳຂອງພື້ນທີ່ນັ້ນໆເນາະ. ແບບລາວກັບແບບໄທນີ້ກໍລັກສະນະຄ້າຍຄືກັນເນາະ ຄືແບບມີສ່ວນຄ້າຍຄືກັນຫຼາຍພີ່ນ້ອງ ບໍ່ວ່າຊິການຫຼິ້ນລະນາດອີ່ຫຍັງກໍແລ້ວແຕ່ເນາະ. ຖ້າແມ່ນວ່າເຂົ້າໄປເບິ່ງຕາມຢູທູບອີ່ຫຍັງນີ້ກໍອາດຊິເຫັນເນາະ ເລື່ອງການລຳລາມະກຽນ ຫຼືວ່າພະລັກພະລາມເນາະ ຂອງລາວ. ຄວາມຈິງນີ້ ວັນນະຄະດີເລື່ອງພະລັກພະລາມນີ້ມີຕົ້ນກຳເນີດມາຈາກປະເທດອິນເດຍເນາະ ກໍຄືສາມາດທີ່ຈະໄປສືບເສາະເບິ່ງໄດ້ເນາະ. ແລ້ວກໍມີໃນປະເທດເອເຊຍຕາເວັນອອກສຽງໃຕ້ນີ້ ພະຍາຍາມເຄລມປະເທດໃດ ຫຼາຍທ່ານອາດຊິຮູ້ເນາະວ່າປະເທດນີ້ເຄລມເກັ່ງພີ່ນ້ອງ ວ່າຕົວເອງເປັນຕົ້ນຕຳລັບອີ່ຫຍັງຕ່າງໆນາ ມີການພິພາດກັນເກີດຂຶ້ນເນາະ ກັບປະເທດໄທຫຼາຍເທື່ອແລ້ວ ເລື່ອງວັດທະນະທຳເຫຼົ່ານີ້ເນາະ. ສຸດທ້າຍນີ້ເຈົ້າຂອງທີ່ແທ້ຈິງກໍຄືປະເທດອິນເດຍນີ້ກໍໄດ້ມາຈົດທະບຽນພີ່ນ້ອງ ເປັນວັດທະນະທຳຮ່ວມກັບ ສປປ ລາວ ຖືວ່າເປັນການ ຕົບໜ້າເນາະ ປະເທດທີ່ມັກເຄມຢ່າງເປັນທາງການກໍວ່າໄດ້ພີ່ນ້ອງ. ເຮັດໃຫ້ປະເທດທີ່ມັກອ້າງຈັ່ງຊີ້ນີ້ ອ້າງແບບເກີນຈິງຫັ້ນນະພີ່ນ້ອງ, ຄືແບບບໍ່ຮູ້ວ່າໄປເອົາຫຼັກຖານອີ່ຫຍັງຕ່າງໆກໍບໍ່ຮູ້ແຫຼະ ມາອ້າງວ່າ ປະເທດຂ້ອຍຍິ່ງໃຫຍ່ ປະເທດຂ້ອຍມີວັດທະນະທຳທີ່ຍາວນານ. ກໍຄືລາວກັບອິນເດຍນີ້ລົງນາມກັນເນາະ ຮ່ວມມືກັນເນາະ ຈົດທະບຽນເປັນມໍລະດົກຮ່ວມແນວນີ້ ກໍບໍ່ຮູ້ວ່າປະເທດສາມນາລິການີ້ຊິຄິດຈັ່ງໃດ ກໍບໍ່ຮູ້ເນາະ. ກໍສຸດທ້າຍແລ້ວໜ້າຊິໜ້າແຕກເນາະ ຄັນຊິເວົ້າແລ້ວ ກໍຄືບໍ່ກ້າເວົ້າແຫຼະ ເບິ່ງແຫຼະ ເພາະວ່າຄັນເວົ້າຂຶ້ນມາ ກໍປະເທດໄທ ປະເທດພະມ້າ ທີ່ເຂົາມີວັດທະນະທຳແບບດຽວກັນນີ້ ກໍຊິຄັດຄ້ານແຫຼະເນາະ. ແລ້ວກະເຂົາກໍຊິມີຫຼັກຖານຫັ້ນແຫຼະ ອິນເດຍກໍໄດ້ວ່າ ມັນເກີດມາຈາກນັ້ນເນາະ ເຂົາກໍຊິຮູ້ກັນມາແຕ່ດົນຫັ້ນແຫຼະ. ກໍຄືສິ່ງທີ່ເກີດຂຶ້ນເນາະ ການຈົດທະບຽນ ຫຼືວ່າລົງນາມເປັນມໍລະດົກຮ່ວມເນຍ ລະຫວ່າງສອງຊາດອິນເດຍກັບລາວເນຍ ກໍຄືເປັນຫຼັກຖານເນາະ ບົ່ງບອກ ແລ້ວກະບອກໃຫ້ຮູ້ວ່າ ລາວນີ້ໄດ້ສືບທອດວັດທະນະທຳມາຈາກອິນເດຍນະ ຢ່າງເປັນທາງການນະ ກໍວ່າໄດ້ວ່າ ນີ້ ຫຼືວ່າອະນາຄົດອາດຈະມີປະເທດໃດປະເທດໜຶ່ງມາກ່າວອ້າງ ກໍຊິອ້າງບໍ່ໄດ້ແຫຼະບາດນີ້ ເພາະວ່າຄັນໃນເວລາທີ່ກຳລັງຈົດທະບຽນກັນນີ້ ຄັນບໍ່ມາຄັດຄ້ານ ຫຼືວ່າມີຂໍ້ມູນອ້າງອີງຫຍັງມາຄັດຄ້ານ ຕໍ່ໄປເນາະ ອະນາຄົດຊິມາກ່າວອ້າງບໍ່ໄດ້ແຫຼະພີ່ນ້ອງ. ການຮ່ວມມືລະຫວ່າງລາວອິນເດຍນີ້ກະຖືວ່າເປັນຄຳຕອບຂອງຄວາມຈິງທັງເບິດເນາະ. ເລື່ອງວ່າຂອງໃຜຈິງຂອງໃຜແທ້ນີ້ກະຊິຊີ້ໃຫ້ເຫັນແລ້ວແຫຼະວ່າ ອິນເດຍກັບລາວເຂົາກໍມາຈົດທະບຽນຮ່ວມກັນແລ້ວເນາະ ແລ້ວກໍບໍ່ມີໃຜສາມາດຜູກຂາດພຽງແຕ່ຜູ້ດຽວເນາະ. ແຫຼະເນາະພີ່ນ້ອງເນາະ ຫຼາຍທ່ານອາດຊິໄປຄົ້ນຫາຂໍ້ມູນແຫຼະ ຕາມໂລກອິນເຕີເນັດນີ້ກະຊິເປັນຈັ່ງຊັ້ນແຫຼະ ວ່າໃຜຄືເປັນຕົ້ນຕຳລັບຢ່າງແທ້ຈິງ ແລ້ວກະຜູ້ໃດແທ້ມັກແອບອ້າງ ມັນກະຊິໄດ້ເຫັນກັນ. ນີ້ກໍຄືເລື່ອງຂອງການຈົດມໍລະດົກວັດທະນະທຳລະຫວ່າງລາວກັບອິນເດຍເນາະ ກະຖືວ່າເປັນການຜູກມິດໄປໃນໂຕພີ່ນ້ອງ. ຖ້າເຮົາໄປເບິ່ງແລ້ວໃນທີ່ຜ່ານໆມາພີ່ນ້ອງ ສປປ ລາວເອງກໍມັກຄັດຄ້ານເນາະ ທີ່ມີພາກອີສານກຳລັງຊິຈົດທະບຽນເນາະ ເປັນມໍລະດົກອີສານ ເລື່ອງແຄນ ເລື່ອງໝໍລຳ ອີ່ຫຍັງຈັ່ງຊີ້ນະ ກະມີຫຼາຍຄົນເນາະ ທີ່ເປັນຄົນດັງ ເປັນອິນຟລູເອັນເຊີຫຍັງກໍແລ້ວແຕ່ ອອກມາຄັດຄ້ານວ່າເປັນຂອງລາວເນາະ. ທີ່ຈິງແລ້ວມັນກໍບໍ່ຖືກເນາະ ຄັນວ່າຊິເອົາມາຖົກຖຽງກັນກໍຍາກ ເພາະວ່າອີສານເຂົາກໍຈັດສະແດງມາ ເຂົາກໍສືບທອດກັນມາຕັ້ງແຕ່ສະໄໝບັນພະບຸລຸດຄືກັນເນາະພີ່ນ້ອງ. ກໍຄືມັນກໍເປັນວັດທະນະທຳຮ່ວມກັນແບບດຽວ ເລື່ອງລາມະກຽນນີ້ແຫຼະ ແຕ່ວ່າລາມະກຽນມັນກໍຍັງຊັດເຈນກວ່າໄດ້ວ່າ ອິນເດຍເປັນຕົ້ນຕຳລັບ ແຕ່ວ່າເລື່ອງມໍລະດົກອີສານ ເລື່ອງແຄນ ເລື່ອງໝໍລຳນີ້ ມັນອ້າງອີງບໍ່ໄດ້ວ່າຜູ້ໃດກັນແທ້ເປັນຕົ້ນຕຳລັບ ເພາະວ່າຫຍັງ ມັນມາຈາກໝ່ອງດຽວກັນນະພີ່ນ້ອງ ມັນກໍຢູ່ນີ້ມາແຕ່ໃດພີ່ນ້ອງ. ມໍລະດົກອີສານມັນກໍຢູ່ແຖວນີ້ ແຖວພາກອີສານ ແຖວຝັ່ງຊ້າຍຝັ່ງຂວາເນາະ ມັນກໍມີການຈັດສະແດງມາຕັ້ງແຕ່ບັນພະບຸລຸດ ຕັ້ງແຕ່ປູ່ຍ່າຕາຍາຍ. ເຜີໆນີ້ປະເທດໄທນີ້ ເຂົາເອົາໄປພັດທະນາເນາະ ເຮັດໃຫ້ໜ້າຟັງຂຶ້ນ ເອົາໄປເປັນດົນຕີປະກອບກັບດົນຕີສະໄໝໃໝ່ ແຮ່ງໜ້າຟັງຂຶ້ນ ແຮ່ງເປັນຕາຟັງຂຶ້ນເນາະ. ລາວຊຸມື້ນີ້ກໍເລີ່ມເຮັດແບບດຽວກັບຝັ່ງອີສານຝັ່ງຂວາແລ້ວເນາະ ແຕ່ວ່າຖ້າແມ່ນວ່າຊິເອົາແທ້ໆ ແບບຫຼິ້ນແບບພື້ນເມືອງແທ້ໆນີ້ ສູ້ຝັ່ງອີສານບໍ່ໄດ້. ຝັ່ງອີສານນີ້ມີວັດທະນະທຳທີ່ພັດທະນາໄດ້ດີກວ່າເນາະ ໜ້າຟັງກວ່າ. ຄົນລາວເບິດປະເທດນີ້ ຄັນຊິໃຫ້ຟັງເນາະ ຂອງອີສານຫຼິ້ນເນາະ ກັບລາວນີ້ ຟັງຂອງອີສານຫຼາຍກວ່າ ເພາະວ່າມັນໜ້າຟັງເນາະ. ຄັນເລື່ອງແຄນ ເລື່ອງຄຸຍ ເລື່ອງຫຍັງ ຫຼິ້ນແຂ່ງກັນໂລດ ສູ້ຝັ່ງອີສານບໍ່ໄດ້ ເພາະວ່າເຂົາຮັກສາໄດ້ດີກວ່າ. ເພາະສະນັ້ນແລ້ວເນຍ ເປັນຂອງເຮົາຄົນດຽວມັນກໍບໍ່ຖືກເນາະ ເພາະວ່າມັນຕົ້ນຕຳລັບມັນກໍມາຈາກທີ່ດຽວກັນ ບັນພະບຸລຸດຄົນດຽວກັນ. ຈັກຊິເຮັດຈັ່ງໃດ ກິນປາແດກປາລ້າມາພ້ອມກັນເນາະ ກິນເຂົ້າໜຽວມາພ້ອມກັນ ເປົ່າແຄນກໍເປົ່າມາພ້ອມກັນນີ້ຄືກັນ. ຈັກຊິແມ່ນຂອງໃຜກັນແທ້ ກໍຖືວ່າເປັນມໍລະດົກຮ່ວມນັ້ນແຫຼະພີ່ນ້ອງ. ໂອເຄ ສຳລັບມື້ນີ້ຂໍຂອບມຸກຂອບໃຈ ຂອບບຸນຂອບຄຸນສຳລັບ FC ທ່ານທີ່ໃຫ້ກຽດເຂົ້າມາຕິດຕາມຟັງຮັບຊົມ ຫຼືກົດໄລກົດ Subscribe ເພື່ອຊິບໍ່ພາດຄລິບຕໍ່ໄປ EP ຕໍ່ໄປ. ສຳລັບມື້ນີ້ຂໍກ່າວຄຳວ່າ ສະຫວັດດີຄັບ ສະບາຍດີ ບາຍ.